ମା କିଏ ଆସିଛେ ଗୋ ମାମୁଁ, କହିଦିଅ ନ ରେ ପିଲା, କହିଦିଅ ନ। ଆଗୋ ରାଧା ରାଧା ଡାକ କର୍ଣ୍ଣେ, ସବୁ ଅଛି ନ ରେ ପିଲା, ସବୁ ଅଛି ନ। ଇମା ଆମ୍ବ ବନେ ଶୁଆ କି ମା ନିମ୍ବ ବନେ ଶାରୀ ଗୋ, ନିମ୍ବ ବନେ ଶାରୀ। ସେହିପରି ଡାକୁଅଛି ମୋର ନାମ ଧରି ଗୋ ପିଲା, ମୋର ନାମ ଧରି। ଏ ଡୋଲିଆ ପିଲା, ସେମାନେ ହରି ବୋଲୁଛନ୍। ହରି ବୋଲେ କେତେ ପ୍ରକାର ହରି ଅଛନ୍, ହରି ଅଛନ୍ ମା। ଆଗୋ ହରି ବୋଲି ବାନରକୁ କହନ୍ତି ଜନେ ଗୋ ପିଲା, କହନ୍ତି ଜନେ। କଞ୍ଚା ଫଳ ମୂଳ ଖାଇ ବୁଲନ୍ତି ବନେ ଗୋ ବାବୁ, ବୁଲନ୍ତି ବନେ। ଢୋଲିଆ ପିଲା, ଇଟା କିଏ ଜଣେ ଆସିକରି ମତେ ମାଇଗୋ, ମାଇଗୋ ବୋଲି ଏ ଡାକୁଛନ୍। ମା, ହେଟା ପରେ ତମର ବନ୍ଝା। ଇଟା କେନର ମୁହୁରିଆଟେ ଆସିକରି ଆମ ଘରେ ବଜଉଛନ୍? ସେ ଆମର ସେ କୁଦଲା ବୁଢ଼ା ନାଇଁ କେ, କୁଦଲିଆ ବୁଢ଼ା। ହୋ, ଭ୍ରମରକୁ ଫୁଲ ଆଜି ମାଗେ ପରିଚୟ। ଭ୍ରମରକୁ ଫୁଲ ଆଜି ମାଗେ ପରିଚୟ, କିମ୍ପାଇଁ ଆସିଛ ଏତେ ଲାଗୁଛି ସନ୍ଦେହ। କିଏ ତୁମେ ଆସିଛ ମୋ ପୁର, କିଏ ତୁମେ ଆସିଛ ମୋ ପୁର, ଚୋର କି ତସ୍କର କହ ହେ ନାଗର, ଚୋର କି ତସ୍କର କହ ହେ ନାଗର। ବାବୁ ଗୋ, ଆଗୋ କିଏ ତୁମ ମାତା ପିତା, କେଉଁ ଦେଶେ ଘର, କିମ୍ପାଇଁ ଆସିଛ ଏତେ ଲାଗୁଅଛି ଡର। କିଏ ତୁମ ମାତା ପିତା, କେଉଁ ଦେଶେ ଘର, କିମ୍ପାଇଁ ଆସିଛ ଏତେ ଲାଗୁଅଛି ଡର। ପତି ମୋର ଘରେ ନାହିଁ, ଛନ୍ତି ଗଗଷ୍ଟର, ଏକା ମୁହିଁ ରହୁଅଛି, ଲାଗୁଅଛି ଡର। କିଏ ତୁମେ ଆସିଛ ମୋ ପୁର, ଚୋର କି ତସ୍କର କହ ହେ ନାଗର, ଚୋର କି ତସ୍କର କହ ହେ ନାଗର। କିଏ ଜଣେ ଆସିକରି ମାଇ ଗୋ, ମାଇ ଗୋ ବୋଲିକରି ଡାକୁଛନ୍। ଆଗୋ ଶ୍ରୀକୃଷ୍ଣ ବନ୍ତି ଚରଣ ହୋଇ ନନ୍ଦ ଯଶୋଦାଙ୍କ ତନୟ ମହି। ନନନ୍ଦକୁ ଭୟ ନ କର ମନେ, ନିଦ୍ରା ଘଟି ଅଛି ତିନି ଭୁବନେ ଗୋ, ଗୋପ ନର ନାରୀ ଯେତେ। ଦୂତୀକୁ ଛାଡ଼ିଣ ସର୍ବେ ଅଚେତନ, ଦୂତୀକୁ ଛାଡ଼ିଣ ସର୍ବେ ଅଚେତନ। ରାଧା ମାଇ ଗୋ ମୋର ଧନମାଲି ଗୋ ମୋର କୀଟ ପତଙ୍ଗ ସହିତେ। ରାଧା ମାଇ ଗୋ ହେଲେ କୀଟ ପତଙ୍ଗ ସହିତେ। ଆମର ଇଚ୍ଛାପୁରର ପ୍ରିୟଙ୍କା ବିଶି କଳାରେ ସମ୍ମାନ ରକ୍ଷା କରି 100 ଟଙ୍କା ପ୍ରଦାନ କରିଛନ୍। ତାଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହଉ ଏକବାର। ହରି ବୋଲ। ମା ସରସ୍ୱତୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଏକବାର। ହରି ବୋଲ। ମା ଆୟୁଷ ଦେବୀ ତାଙ୍କୁ 120 ବର୍ଷ ପରମାୟୁ କରନ୍ତୁ, ବୋଲ ଆନନ୍ଦ ଏକବାର। ହରି ବୋଲ। ହରି ହରି ବୋଲ। ଏ ଦୁଲଦୁଲି ଯାଉଛ? ସେ ପିଲା କାଁ ବୋଲି ଶୁଣୁଛ କି? କାଣା କହୁଛନ୍? ନଣନ୍ଦକୁ ଭୟ ନ କର ମନେ, ନିଦ୍ରା ଘଟିଅଛି ତିନି ଭୁବନେ ଯେ ଗୋପ ନର ନାରୀ ଯେତେ। ଦୂତୀଙ୍କୁ ଛାଡ଼ିଣ ସର୍ବେ ଅଚେତନ, କୀଟ ପତଙ୍ଗ ସହିତେ। ସେପରେ ନାରାୟଣ ଆମ ଘରକେ ଆସି। ଦେଖ ତ। ଆଗୋ କୃଷ୍ଣ ବୋଲି ଯିବି କି ପରତେ। ବାବୁ ଗୋ। ମାଇ ଗୋ। ଏ ମା, କୃଷ୍ଣ ବୋଲି ଯିବି କି ପରତେ, ନିଶା ରାତ୍ରିରେ ଚୋର କହ ମତେ, ନିଶା ରାତ୍ରିରେ ଚୋର କହ ମତେ। ଆଗୋ କେଉଁ କୃଷ୍ଣ ଆସିଅଛ, କେଉଁ ରାଧାକୁ ଡାକୁଛ? କେଉଁ କୃଷ୍ଣ ଆସିଅଛ, କେଉଁ ରାଧାକୁ ଡାକୁଛ? ଆଗୋ କେଉଁ ସଖୀ ଅଛି ମୋ ସଙ୍ଗତେ? କେଉଁ ସଖୀ ଅଛି ମୋ ସଙ୍ଗତେ? ନିଶା ରାତ୍ରେ ଚୋର କହ ମତେ। ବାବୁ ଗୋ। ମାଇ ଗୋ। ତମେ କେନ୍ କୃଷ୍ଣ ଆସିଛ, ଆଉ କେନ୍ ରାଧାକେ ତମେ ଡାକୁଛ? ଗୋପପୁରେ ତ ପଞ୍ଚକୃଷ୍ଣ ରହିଲେ, ହଁ, ଏବଂ ତ୍ରିୟ ରାଧା ମଧ୍ୟ ରହିଲେ। ହଁ, ହଁ। ତମେ କେନ୍ କୃଷ୍ଣ ଆସିକରି କେନ୍ ରାଧାକେ ଡାକୁଛ, ମତେ ସେ କଥା ଜଣା ନାହିଁ। ହଁ। କହ। ଇଟା କହିଲେ ଯା। ହଁ। ନାଇଁ, ଏନ୍ତା ହେଲେ ହଁ, ଛାଡ଼ି ଦିଅ। ଆଗୋ କୁଞ୍ଜ ଦ୍ୱାର କିମ୍ପା କରୁ ମନ ମାଇ ବ୍ରଜଙ୍ଗନା। କୁଞ୍ଜ ଦ୍ୱାର କିମ୍ପା କରୁ ମନା। ପଞ୍ଚକୃଷ୍ଣ ଆସିଅଛି, ପ୍ରିୟ ରାଧାକୁ ଡାକୁଛି ଗୋ, ପ୍ରିୟ ରାଧାକୁ ଡାକୁଛି। ଆଗୋ କୁଟିଳା ରହିଅଛି ସିନା, କୁଟିଳା ରହିଅଛି ସିନା ମାଇ ବ୍ରଜଙ୍ଗନା, କୁଞ୍ଜ ଦ୍ୱାର କିମ୍ପା କରୁ ମନା। ବଇଲେ ତମେ ହଉଛ ପଞ୍ଚକୃଷ୍ଣ। ହଁ, ହଁ। ପ୍ରିୟ ରାଧାକେ ତମେ ଡାକୁଛ। ହଁ, ଡାକୁଛ। ଆମର ସଙ୍ଗେ କୁଟିଲା ବୋଲିକରି ମୋର ସଖୀ ଅଛେ। ହଁ, ହଁ। ଆଗୋ କେଉଁ ଦିଗେ କୁଞ୍ଜ ଘର, କେଉଁ ଦିଗେ ମୁଖ ତାର ଗୋ, କେଉଁ ଦିଗେ ମୁଖ ତାର? ବୁଝିପାରୁଛ ନା? ହଁ, ବୁଝିପାରୁଛେ ଗୋ। ଆଗୋ କେଉଁ ଦିଗେ କୁଞ୍ଜ ଘର, କେଉଁ ଦିଗେ ମୁଖ ତାର ଗୋ, କେଉଁ ଦିଗେ ମୁଖ ତାର? ଆଗୋ କେଉଁ ତାଲା ଲାଗିଅଛି ସତେ, କେଉଁ ତାଲା ଲାଗିଅଛି ସତରେ? ନିଷାଦ ଚୋର କହ ମତେ। ଦୂତୀକେ ଖବର ପଠେଇଥିଲି ମୁଇଁ। ହଁ, ହଁ। ପ୍ରକୃତେ ଯଦି ସ୍ୱୟଂ ନାରାୟଣ ମୋର୍ ଘରକେ ଆସିବେ ବୋଇଲେ ତାଲା ଖୁଲି କରି ଆସିବେ ବୋଲି। ହଁ, ହଁ। ତ ମୋର୍ କୁଞ୍ଜ ଘରକେ ପଶଲା ଯେ ଗୋ ବାବୁ, ମୋର୍ କୁଞ୍ଜ ଘରଟା କେନ୍ ଦିଗରେ ବନିଛି? ମୋର୍ କୁଞ୍ଜ ଘର ବାଟ ଦୁଆରଟା କେନ୍ ଦିଗରେ ବନିଛି? ତମେ ଯେନ୍ ତାଲା ଖୁଲି କରି ମୋର୍ ଘରକେ ପଶିଛ, କେନ୍ ତାଲା ଲାଗିଥିଲା? ଆଉ ତମେ କେନ୍ ଚାବିରେ ଖୁଲି କରି ପଶିଛ? ହଁ। ଆଗ ପୂର୍ବ ଦିଗେ କୁଞ୍ଜ ଘର, ପଶ୍ଚିମରେ ମୁଖର ଗୋ, ପଶ୍ଚିମରେ ମୁଖର। ଆଗ ହିଲିଂ ତାଲା ଲାଗି ଅଛି ସିନା, ଆଗ ହିଲିଂ ତାଲା ଲାଗି ଅଛି ସିନା ମାଇ ବ୍ରଜଙ୍ଗନା, ଆଗ କୁଞ୍ଜ ଘର କିମ୍ପା କରୁ ମନା। ପୂର୍ବ ଦିଗରେ ଆମର କୁଞ୍ଜ ଘରଟା ବନିଛି। ହଁ, ହଁ। ପଶ୍ଚିମରେ ବାଟ ଦୁଆରଟା ବନିଛି। ବାଟ ଦୁଆରଟା ଅଛି। ଆରେ, ତମର ତାଲା ନାଁ ହେଲା ହିଲିଂ ତାଲା। ଆଉ ତମର ଚାବି? ସିଲିଂ ଚାବି। ଆଗୋ କେଉଁ ବଂଶର ପୁଅ ତୁହି, କେଉଁ ବଂଶର ଝିଅ ମୁହିଁ ଗୋ, କେଉଁ ବଂଶର ଝିଅ ମୁହିଁ? ଆଗୋ ବଂଶଧାରା କହିଦେବ ମତେ, ବଂଶଧାରା କହିଦେବ ମତେ ରେ, ନିଶାନାଥ ଚୋର କହ ମତେ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ, ମୋର ଗେହ୍ଲେଇ ମାଇ। କୃଷ୍ଣ କେନ୍ ବଂଶରେ ଜନ୍ମ ହେଇଛନ୍? ହଁ। ରାଧା କେନ୍ ବଂଶରେ ଜନ୍ମ ହେଇଛନ୍? ହଁ। ତମର ବଂଶ କହେବ, ମୋର ବଂଶ କହେବ, ତାପରେ ଯାଇକରି ଖଡ଼ି ପାଞ୍ଜି ଦେଖମା। ଆଗୋ ଯଦୁ ବଂଶ ପୁଅ ମୁଇ, ସୋମ ବଂଶ ଝିଅ ତୁଇ ଗୋ, ସୋମ ବଂଶ ଝିଅ ତୁଇ। କୁଞ୍ଜ ଘର ଦୁଇ ହାତ ସିନା, ଆଗୋ କୁଞ୍ଜ ଘର ଦୁଇ ହାତ ସିନା ମାଇ ବ୍ରଜଙ୍ଗନା, କୁଞ୍ଜ ଦ୍ୱାର କିମ୍ପା କରୁ ମନା। ବଏଲେ ଆମର ପିଣ୍ଟୁ ଏବଂ ପିଙ୍କି ସମ୍ମାନ ସହିତ 50 ଟଙ୍କା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ସାଗର ଏକବାର। ହରି ବୋଲ। ହରି ବୋଲ। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ। ବୋଲ ଆନନ୍ଦେ ଏକବାର। ହରି ବୋଲ। ଆଗୋ ସୁରତି ଅଟେ କାହାର, ସ୍ତ୍ରୀ କିବା ପୁରୁଷର। ସୁରତି ଅଟେ କାହାର, ସ୍ତ୍ରୀ କିବା ପୁରୁଷର, ଏହା ଯୋଡ଼ି କହି ଦେବ ମତେ ଏଇ ନିଶାରାତ୍ରେ। କୃଷ୍ଣ ବୋଲି ଯିବି କି ପରତେ ଏହି ନିଶାରାତ୍ରେ। କହ ପିଲା। ମାଇ ଗୋ। ହଁ, ହଁ। ଆଗୋ ହିଲିଂ ତାଲା ସିଲିଂ କୁଚି ଯତନେ ବି ଗଢ଼ିଛି। ହଁ, ହଁ। ଅବଧୂତ କରିଛି ରଚନା ମାଇ ବ୍ରଜାଙ୍ଗନା। କୁଞ୍ଜ ଦ୍ୱାର କିମ୍ପା କରୁ ମନା। ସତେ। କୁଞ୍ଜ ଦ୍ୱାର କିମ୍ପା କରୁ ମନା ମାଇ ବ୍ରଜାଙ୍ଗନା। ହଁ। କୁଞ୍ଜ ଦ୍ୱାର କିମ୍ପା କରୁ ମନା। ବୋଇଲେ ଗୁଟେ ଗୁଟେ ପ୍ରଶ୍ନର ଉତ୍ତର ପିଲା ଛାଣୁଛନ୍ ବୋଇଲେ। ହଏ, ହଏ। ଇହାଦେ ଆଉ ଗୁଟେ କଥା ପଚରାମା ପିଲାକେ। ବାବୁ ଗୋ। ମାଇ ଗୋ। କହିପାରବ ତ ତମେ ଯଦି ପ୍ରକୃତି ସ୍ୱୟଂ ନାରାୟଣଙ୍କର ଅବତାର? ହଁ, ହଁ, ମୁଇଁ ସେହି ନାରାୟଣ, ମୁଇଁ ସେହି ଶିବ, ମୁଇଁ ହିଁ ସେହି ବ୍ରହ୍ମା। ତମେ ସବୁ କିଛି ତମେ? ମୁଇଁ ସେହି ପରମ ବ୍ରହ୍ମ। ବୋଇଲେ ଖାଲି ଅବତାର ହେଇଛନ୍ ବୋଲେ। ହେ କଲା କାହ୍ନୁ, କଲା କାହ୍ନୁ। ଆଗୋ କଲା କାହ୍ନୁ, କଲା ବରନ। ପିଲାକେ କଥାଟେ ପଚରାମା ନାଇଁ କି? ଆଗୋ ନାଇଁ ଜାଣେ ପୂଜା ମୁଇଁ, ନାଇଁ ଜାଣେ ଧ୍ୱଜା ଓ। ହରି ହୋ ମାରୁଛେ ମୁଇଁ ଗୁଟେ ସୁଖା ମୂଳିଆ। ହରି ହୋ ଖାଇବାକେ ମୋର୍ ନାଇଁ ନ ଅଢ଼ିଆ। ଇ ନାଇଁ ଜାନେ ପୂଜା ମୁଇଁ, ନାଇଁ ଜାନେ ଧ୍ୱଜା। ଏ ନାଇଁ ଜାନେ ପୂଜା ମୁଇଁ, ନାଇଁ ଜାନେ ଧ୍ୱଜା। ହରି ହୋ ମାରୁଛେ ମୁଇଁ ଗୁଟେ ସୁଖା ମୂଳିଆ। ହରି ହୋ ମାରୁଛେ ମୁଇଁ ଗୁଟେ ସୁଖା ମୂଳିଆ। ଆରେ କାଏଁ ଫୁଲ କାଏଁ ଫଲ ଚଢ଼ାମି ପାଦ ତଲ, ଭକ୍ତି କରେ ବାକେ ଦିହେଁ ମୁଇଁ ଲାଗୁଛେ ବଲ। ମହାଲକ୍ଷ୍ମୀ ରଙ୍ଗା ପାଗ, ମହାଲକ୍ଷ୍ମୀ ରଙ୍ଗା ପାଗ, ତମକେ ତ ବଢ଼ିଆ। ହରି ହୋ ମାରୁଛେ ମୁଇଁ ଗୁଟେ ସୁଖା ମୂଳିଆ। ନାଇଁ ଜାନେ ପୂଜା ମୁଇଁ, ନାଇଁ ଜାନେ ଧ୍ୱଜା। ହରି ହୋ ଖାଇବାକେ ମୋର୍ ନାଇଁ ନ ଅଢ଼ିଆ। ବାବୁ ଗୋ। ମାଇ ଗୋ। ଗୋଳକ ବିହାରୀ ବିଷ୍ଣୁ ଅନନ୍ତ ଶଯ୍ୟାରେ ବୈକୁଣ୍ଠପୁରେ ଥିବାର ଲୋକ। ହଁ, ହଁ। ସେମାନେ ଯୁଗ ଯୁଗ ଦୁଷ୍ଟକୁ ଦଳନ ଏବଂ ସନ୍ଥକୁ ପାଳନ କରବା ନିମନ୍ତେ ଏଇ ଧରା ପୃଷ୍ଠରେ ତାଙ୍କର ଜନ୍ମ ହେସି। ତ ଦିନେ ବ୍ରହ୍ମା, ବିଷ୍ଣୁ ଏବଂ ମହେଶ୍ୱର ଆଦି ମାତାଙ୍କର ଗର୍ଭରୁ ଏକାପାରେକେ ଜନ୍ମ ହେଲେ। ତ ବ୍ରହ୍ମା ବୋଇଲେ ଯେ ମୁଇଁ ତ ସୃଷ୍ଟିକର୍ତ୍ତା, ମୋର୍ ଠାରୁ ଆଉ କିଏ ବଡ଼ ଅଛନ୍ ଭାଇ? ତ ଏଇ କଥାକେ ଶୁଣିକରି ଭଗବାନ ବିଷ୍ଣୁ କହିଲେ, ତମେ ସୃଷ୍ଟିକର୍ତ୍ତା ହେଲେ ମୁଇଁ ମଧ୍ୟ ପାଳନ କର୍ତ୍ତା, ମୋର୍ ଠାରୁ କିଏ ବଡ଼ ଅଛି? ମହେଶ୍ୱର ବୋଇଲେ, ତମେ ଯଦି ସୃଷ୍ଟିକର୍ତ୍ତା ଏବଂ ପାଳନକର୍ତ୍ତା ବୋଇଲେ ମୁଇଁ ବି ଜଣେ ସଂହାରକର୍ତ୍ତା, ମୋର୍ ଠାରୁ ଆଉ କିଏ ବଡ଼ ଅଛନ୍? ତ ତିନି ଭାଇ ମଧ୍ୟରେ ଝଗଡ଼ା ହେଇଗଲା, ତାଙ୍କର ସମାଧାନ କରବାକେ କିଏ ନାଇନ। ଯାହାର ବି ସମସ୍ୟା ଆସିଲେ ବ୍ରହ୍ମା, ବିଷ୍ଣୁ, ମହେଶ୍ୱର ସମାଧାନ କରସନ୍। ବ୍ରହ୍ମା, ବିଷ୍ଣୁ, ମହେଶ୍ୱରଙ୍କର ଯଦି ଝଗଡ଼ା ହେବା ବୋଇଲେ କିଏ ସମାଧାନ କରବା? ତ ଯଦି ତମେ ପ୍ରକୃତି ସେଇ ନାରାୟଣ, ହଁ, ହଁ। ମାନେ ପ୍ରକୃତି ତମେ ଯଦି ଜାଣିଛ ବୋଇଲେ ମୋର ପ୍ରଶ୍ନ ଉତ୍ତର କହିବ। ନା ବ୍ରହ୍ମା ବଡ଼, ନା ବିଷ୍ଣୁ ବଡ଼, ନା ମହେଶ୍ୱର ବଡ଼, ଇ ତିନି ଭାଇ ଭିତରେ କିଏ ବଡ଼? ତିନି ଦେବତା ଭିତରେ ଶ୍ରେଷ୍ଠ କିଏ, ବଡ଼ କିଏ? ମାଇ ଗୋ, ଏଟା ମୁଇଁ କାଲକେ କହିଦେମି। ହେଟା ଗୁଟେ ବେଲେ ଜାନିଛ ନା? ଏ ମୁନି। ଶୀତେ ନାଇଁ ପିଲା ନାଇଁ କାମ ଦିଅ ଜହଦି। ମାଇ ଗୋ, ହଁ। ଇ କଥା କହିଲେ ଘରକେ ନେବ? ଆଗେ କହ ତ। ଶୁଣ ଶୁଣ ରାଇ ଶ୍ରୀମତୀ ଗୋ, ରାଇ ଶ୍ରୀମତୀ। ଆହା। ଶୁଣ ଶୁଣ ରାଇ ଶ୍ରୀମତୀ ଗୋ, ରାଇ ଶ୍ରୀମତୀ। ହଁ। ତତେ ବୁଝାଇ କହିବି ପୁରାଣ ରୀତି ଗୋ। ଶୁଣ ଶୁଣ ରାଇ ଶ୍ରୀମତୀ ଗୋ, ରାଇ ଶ୍ରୀମତୀ। ମାଇ ଗୋ। କାଣା ହେଇଥିଲା? ସପ୍ତ ଋଷି ଧ୍ରୁବ ମଣ୍ଡଳେ ବସି ଏକ ସଭା ରଚିଲେ ଗୋ, ସଭା ରଚିଲେ। ଆହା। ସଖା, ସଖୀ। ଦିନେ ସପ୍ତ ଋଷି ଗଣ ମଧ୍ୟରେ, ହଁ, ଯେତେବେଲେ ଅନେକ ଗୁଡ଼ିଏ ଋଷିମାନେ ଅଛନ୍, ହଁ, ତ ଋଷିମାନଙ୍କର ମଧ୍ୟରେ ଚର୍ଚ୍ଚା ହେଲା କି ବ୍ରହ୍ମା ବିଷ୍ଣୁ ଶିବ ଭିତରେ କିଏ ବଡ଼? କିଏ କହୁଛନ୍ ବିଷ୍ଣୁ ବଡ଼, କିଏ କହୁଛନ୍ ଶିବ ବଡ଼, କିଏ କହୁଛନ୍ ବ୍ରହ୍ମା ବଡ଼। ତ ଏ ଭିତରୁ କିଏ ସବୁଠାରୁ ବଡ଼, ତାହାକେ ଆମେ ପୂଜା କରମୁ ବୋଇଲେ। ଆଚ୍ଛା, ଆଚ୍ଛା। ଯେହେତୁ ସର୍ବଶକ୍ତିମାନେ, ହଁ, ଯେତେବେଲେ ଏଇ କଥା କହିଛନ୍, ହଁ। ସପ୍ତ ଋଷି ଧ୍ରୁବ ମଣ୍ଡଳେ ଗୋ ବସି ଏକ ସଭା ରଚିଲେ। ଆହା। ବ୍ରହ୍ମା ବିଷ୍ଣୁ ଶିବ ଅଟନ୍ତି ତ୍ରିଦେବ, ବ୍ରହ୍ମା ବିଷ୍ଣୁ ଶିବ ଅଟନ୍ତି ତ୍ରିଦେବ। ତା ମଧ୍ୟରେ କିଏ ଶ୍ରେଷ୍ଠ ଅଛି ଗୋ? ଶୁଣ ଶୁଣ ରାଇ ଶ୍ରୀମତୀ ଗୋ, ରାଇ ଶ୍ରୀମତୀ। ତତେ ବୁଝାଇ କହୁଛି ପୁରାଣ ରୀତି ଗୋ। ଶୁଣ ଶୁଣ ରାଇ ଶ୍ରୀମତୀ। ଆମର ରେଖାଶ୍ରୀ ବାଳିକା, ତାର ଅଙ୍ଗର ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହଉ ଏକବାର। ହରି ବୋଲ। ଆଉ ତାର ଦୁଃଖ ଯାଇ। ହରି ବୋଲ। ମାଇ ଗୋ। ଆଉ ତାର ଅନ୍ୟ ଜଣେ ଭଉଣୀ, ତାର ମଧ୍ୟ ସଦା ସର୍ବଦା ସେଇ ରାଧା କୃଷ୍ଣ ମଙ୍ଗଳ କରନ୍ତୁ, ବୋଲ ଆନନ୍ଦେ ଏକବାର। ହରି ବୋଲ। ତ ବ୍ରହ୍ମା ବିଷ୍ଣୁ ମହେଶ୍ୱର ବୋଲିକରି ସପ୍ତ ଋଷି ଗୁଟେ ଜାଗାରେ ବସିକରି ଚର୍ଚ୍ଚା କରୁଛନ୍ ଯେ କିଏ ବଡ଼। କିଏ ବଡ଼ ବୋଲିକରି? ଆଚ୍ଛା, ତ କିଏ ବଡ଼ ହେଇଥିଲେ? ଆଗୋ ଭୃଗୁ ଗଲେ ପରୀକ୍ଷା ପାଇଁ ଗୋ, ହଁ। କୈଳାସରେ ମିଳିଲେ ଯାଇ। ଆହା। ଶିବଙ୍କୁ ଚାହିଁଣ ଭର୍ତ୍ସନା କରନ୍ତେ, ଶିବଙ୍କୁ ଚାହିଁଣ ଭର୍ତ୍ସନା କରନ୍ତେ। ଆହା। ତହିଁ ଜାଗେ ଜର ଜର କୈଳାସପତି ଗୋ, ଶୁଣ ଶୁଣ ରାଇ ଶ୍ରୀମତୀ ଗୋ, ରାଇ ଶ୍ରୀମତୀ। ତୋତେ ବୁଝାଇ କହିବି ପୁରାଣ ରୀତି ଗୋ, ଶୁଣ ଶୁଣ ରାଇ ଶ୍ରୀମତୀ। ଯେତେବେଲେ ଭୃଗୁ ଋଷି ପରୀକ୍ଷା ଲାଗିଗଲେ, ପରୀକ୍ଷା କରିବା ପାଇଁ କିଏ ବଡ଼ ବୋଲିକରି ପରୀକ୍ଷା କରୁଛନ୍। ଭୃଗୁ ଋଷି। ଆଚ୍ଛା, ଆଚ୍ଛା। ଭୃଗୁ ଋଷି ଯେତେବେଲେ କୈଳାସ ଭୁବନକେ ଗଲେ, ଦେବଦେବ ମହାଦେବଙ୍କୁ ଦେଖିକରି ଭର୍ତ୍ସନା କଲେ। କଟୁବାକ୍ୟ କହିଥିବେ ନାଇଁ କି? ହଁ। କେନ ତମେ ଗୁଟେ ଭଗବାନ, ସାପ ଗୁଟେ ଗୁଡେ ହେଇଛ, ଜଟା ଜୁଟି ଧରିଛ, ଖାର ମାଖିଛ। ହଁ। ପିନ୍ଧବା ଲାଗି ବସନ ବାସନ ଗୁଟେ ନାହିଁ ବୋଲି ବାଘ ଛାଲ ଗୁଟେ ପିନ୍ଧିଛ। ତମେ ଭଗବାନକେ ବୋଇଲ। ଆଉ ଯେତେବେଲେ ପ୍ରଣାମ ବି ନାଇଁ କଲେ, ହଁ, ପୁରା କ୍ରୋଧବର ହେଇଗଲେ ଶିବ। ହଁ। ଯେତେବେଲେ କ୍ରୋଧବର ହେଇଗଲେ, ଜାନି ପାରିଲେ ଭୃଗୁ ଋଷି ଯେ ପ୍ରଭୁ ରିସ୍ମି ହଉଛନ୍ ବୋଇଲେ। ତ ଭୃଗୁ ଋଷି ପ୍ରକୃତି କାହାର ପୁଅ? ଭୃଗୁ ଋଷି ହେଲେ ବ୍ରହ୍ମାଙ୍କର ପୁଅ। ଓ, ବ୍ରହ୍ମାଙ୍କର ପୁଅ, ଏଇଟା କିଏ ବଡ ବୋଲିକରି ପରୀକ୍ଷା କରିଛନ୍। ପରୀକ୍ଷା କରି ଯାଇଛନ୍। ତ ମହାଦେବ କ୍ରୋଧ ହେଇଗଲେ ଆଉ ଭୃଗୁ ଋଷିକେ ହଁ, ହଁ। ତାଙ୍କର କୈଳାସରୁ ବିଦାୟ। ଆଗୋ ଶିବ ହେବାରୁ କୋପବର ଗୋ ଭୃଗୁ ଗଲେ ବ୍ରହ୍ମଲୋକ ପୁର। ଯେତେବେଳେ ଶିବ ରାଗିଗଲେ, ଆଚ୍ଛା, ଆଚ୍ଛା। ଭୃଗୁ ଋଷି କାଣା କଲେ? କାଣା କଲେ? ଆଗୋ କୈଳାସରୁ ଭୃଗୁ ଚଲିଲେ ଗୋ, ବ୍ରହ୍ମଲୋକେ ଯାଇ ମିଳିଲେ। ବ୍ରହ୍ମା ମୁଖ ଚାହିଁ କଟୁ ବାକ୍ୟ କହି, ବ୍ରହ୍ମା ମୁଖ ଚାହିଁ କଟୁ ବାକ୍ୟ କହି, ତହିଁ ପ୍ରଣାମ ନ କଲେ ସେ ଭୃଗୁ ଋଷି ଗୋ। ଶୁଣ ଶୁଣ ରାଇ ଶ୍ରୀମତୀ ଗୋ, ରାଇ ଶ୍ରୀମତୀ, ତୋତେ ବୁଝାଇ କହିବି ପୁରାଣ ରୀତି ଗୋ। ଶୁଣ ଶୁଣ ରାଇ ଶ୍ରୀମତୀ ଗୋ, ରାଇ ଶ୍ରୀମତୀ। ତ ଶିବ ଯେତେବେଲେ ରାଗିଗଲେ, ଆଚ୍ଛା, ଆଚ୍ଛା, ଆଚ୍ଛା। କୈଳାସରୁ ପଲେଇ ଗଲେ, ଯାରେ ବ୍ରହ୍ମଲୋକକେ ପଲେଇ ଗଲେ ଭୃଗୁ ଋଷି। ବ୍ରହ୍ମାଙ୍କର ପାସକେ ଭୃଗୁ ଋଷି। ଆଉ ବ୍ରହ୍ମାକୁ ଦେଖିଲେ, ଆର୍ ତୋର ଯେ ଚାରଟା ମୁଡ୍। ହଁ। ତୁଇ କେନ୍ତା କରି ଭଗବାନ ହେବୁ ବୋଇଲେ? ତମର ଚାରିଟା ଆଉ ପ୍ରଣାମ ବି ନି କଲେ। ଦାଢ଼ି। ହଁ। ପାଚି ଗଲାନ। ବୁଢ଼ା ହେଇଗଲନ ତମେ। ତ ଯେତେବେଲେ ଭୃଗୁ ଋଷି ଚିହ୍ନି ଦେଲେ, ହଁ। ବ୍ରହ୍ମା ରାଗିଗଲେ। ଆଚ୍ଛା। ଆଗୋ ବ୍ରହ୍ମା ହେବାରୁ କୋପ ଭର ଗୋ, ଭୃଗୁ ଗଲେ ବୈକୁଣ୍ଠପୁର। ହାୟ ହାୟ। ପ୍ରଭୁ ପ୍ରଭୁ ବୋଲି ତିନି ଥର ଡାକେ, ପ୍ରଭୁ ପ୍ରଭୁ ବୋଲି ତିନି ଥର ଡାକେ। ତହିଁ ଡାକ ନ ଶୁଣିଲେ ଜଗତପତି ଗୋ। ଶୁଣ ଶୁଣ ରାଣୀ ଶ୍ରୀମତୀ ଗୋ, ରାଣୀ ଶ୍ରୀମତୀ। ମାଇ ଗୋ, ଯେତେବେଲେ ବ୍ରହ୍ମା ବି ରାଗିଗଲେ, ହଁ। ଭୃଗୁ ବୈକୁଣ୍ଠ ଭୁବନକେ ମାନେ ନାରାୟଣଙ୍କର ପାସକେ ଗଲେ। ଆଚ୍ଛା, ଆଚ୍ଛା। ଆଉ ଯେତେବେଲେ ପ୍ରଭୁ, ପ୍ରଭୁ ବୋଲି ତିନି ଥର ଡାକଲେ, ଡାକଲେ। ତାଙ୍କର ଡାକଟା ନାରାୟଣ ଶୁନି ନି ପାରଲେ କନ। ଫେରେ ଅନନ୍ତ ଶଯ୍ୟାରେ ଶୋଇଛନ୍। ଶୋଇଛନ୍, ଶୁନି ନି ପାରଲେ। ଆଚ୍ଛା, ଆଚ୍ଛା। ଆଗୋ ଭୃଗୁ ଲାତ ପ୍ରହାର କଲେ ଗୋ, ବାଜିଲା ମୋର ବକ୍ଷସ୍ଥଲେ। ଭୃଗୁ ଲାତ ପ୍ରହାର କଲେ ଗୋ, ବାଜିଲା ମୋର ବକ୍ଷସ୍ଥଲେ। ଆଗୋ ଲେଉଟି ଆସନ୍ତେ କୋଳାଗ୍ରତ କଲି। ଯେତେବେଲେ ମୋର ଛାତିରେ ଗୁଟେ ଲାତ ମାରିକରି ଏନ୍ତା ଉଲ୍ଟି କରି ଜିମି କେ ବଏଲା କି, ମୁଇଁ ତାଙ୍କର ପାଦକେ ଧରି ପକାନି ଗୋ ମାଇ। ତମେ ଗୁଟେ ଖୁବ୍ ଦୟାବନ୍ତ। ଆଉ ଯେତେବେଲେ ଭୃଗୁ ଋଷିକେ ପ୍ରଣାମ କରିକରି କାଁ ବୋଲୁଛେ? ହେ ପ୍ରଭୁ, ମୋର ଛାତିଟା, ମୋର ହୃଦୟଟା ଗୁଟେ କଠୋର ପଥର ସାଙ୍ଗେ ସମାନ ଏ। ତମର ପାଦକେ ଚିହ୍ନା ବର୍ଣ୍ଣା ନି ଆସି ତ ବୋଲିକରି ଯେତେବେଲେ ଗୋଡ଼କେ ସୁଆଁଲି ଦଉଛନ୍ ବିଷ୍ଣୁ। ସେ ଭୃଙ୍ଗୁ ଋଷି ଆସିକରି ତମର ଛାତିରେ ଲାତ ମାରଲେ। ହଁ, ହଁ। ଆଉ ଲାତ ମାରିକରି ପଲେଇ ଗଲା ସମୟରେ ତମେ ତାର ପାଦକେ ତମେ ଧରୁଛ। ଧରିକରି ସେଉଟି ଦେନି ଗୋ, ସୁଆଁଲି ଦେନି ଆର୍ ଖଣିଆ ଖାବରା ନାଇଁ ହେଇତ ପ୍ରଭୁ ବୋଲୁଛେ। ପ୍ରଭୁ, ପ୍ରଭୁଙ୍କର ଦୟା। ତ ଭୃଗୁ କାନ୍ଦି ପକାଲେ ଗୋ ମାଇ। ହଁ। ଭୃଗୁ ଋଷି କାନ୍ଦି ପକାଲେ। ଆଉ ପ୍ରକୃତି ଯେତେବେଲେ ଭୃଗୁ ଋଷି କାନ୍ଦି ପକେଇଛନ୍, ଆଚ୍ଛା, ଆଚ୍ଛା। ଆଉ ଜାନଲେ ଯେ ନାରାୟଣ ବୟ ବୋଲିକରି। ଆଗୋ ଲେଉଟି ଆସନ୍ତେ କୋଳାଗ୍ରତ କଲି। ତହିଁ ଆଉଁସି ଧରିଲି ପଦ୍ମ ପାଦଟି ଗୋ, ଶୁଣ ଶୁଣ ରାଇ ଶ୍ରୀମତୀ। ତୋତେ ବୁଝାଇ କହିବି ପୁରାଣ ରୀତି ଗୋ, ଶୁଣ ଶୁଣ ରାଇ ଶ୍ରୀମତୀ। ବାବୁ। ମାଇ ଗୋ। ବୋଲେ ଭୃଙ୍ଗୁ ଋଷି ବ୍ରହ୍ମାଙ୍କର ପାସକେ ଗଲେ, ବ୍ରହ୍ମା ମଧ୍ୟ କ୍ରୋଧବର ହେଇଗଲେ। ମହେଶ୍ୱରଙ୍କର ପାସକେ ଗଲେ, ମହେଶ୍ୱର ମଧ୍ୟ କ୍ରୋଧବର ହେଇଗଲେ। ହଏ, ହଏ। ନାରାୟଣଙ୍କର ପାସକେ ଗଲେ ଆଉ ନାରାୟଣଙ୍କର ଛାତିରେ ଲାତ ମାରିକରି ସେମାନେ ପ୍ରମାଣ କଲେ ଯେ ନାରାୟଣ ଠାରୁ କିଏ ବଡ଼ ନାଇଁ। କେହି ବି ବଡ଼ ନାଇଁ ବୋଲେ। ଆଗୋ ବିଷ୍ଣୁ ଶ୍ରେଷ୍ଠ ବୋଲି ଜାଣିଲେ ଗୋ, ଭୃଗୁ ଗଲେ ଧ୍ରୁବ ମଣ୍ଡଳେ। ବିଷ୍ଣୁ ଶ୍ରେଷ୍ଠ ବୋଲି ଜାଣିଲେ ଗୋ, ଭୃଗୁ ଗଲେ ଧ୍ରୁବ ମଣ୍ଡଳେ। ସେଇ ପାଦ ଚିହ୍ନ ବକ୍ଷସ୍ଥଳେ ଯାର। କାଣା ହେଇଥିଲା? ସେଇ ପାଦ ଚିହ୍ନ ବକ୍ଷସ୍ଥଳେ ଧନ। ଭୃଗୁ ଋଷି ପାଦ ଚିହ୍ନ କାଣା? କେ ଚିହ୍ନ ଲାଗିଥାଏ? ସେ ଚିହ୍ନ ଦେଖ, ଶ୍ରୀବତ୍ସ ଚିହ୍ନରେ ପ୍ରମାଣ ଅଛି ଗୋ। ଶୁଣ ଶୁଣ ରାଇ ଶ୍ରୀମତୀ ଗୋ, ରାଇ ଶ୍ରୀମତୀ। ହଁ, ହଁ। ତତେ ବୁଝାଇ କହିବି ପୁରାଣ ରୀତି ଗୋ। ଶୁଣ ଶୁଣ ରାଇ ଶ୍ରୀମତୀ। ମାଇ ଗୋ। ବାବୁ, ଆଉ ଗୁଟେ କଥା ନାଇଁ କହେଲ ଯେ। କାଣା ଗୋ ମାଇ? ବ୍ରହ୍ମା ବିଷ୍ଣୁ ମହେଶ୍ୱର ଠାରୁ ପ୍ରମାଣ ସିନା ହେଇଗଲା ଯେ ଗୋଳକ ବିହାରୀ ବିଷ୍ଣୁ ବଡ଼। ହଁ, ହଁ। ହେଲେ କେନ୍ ପୁରାଣର କଥା କହିଲ, ଏଇଟା ତ ମତେ ନାଇଁ କହିଲ। କେନ୍ ପୁରାଣଟା? ହଁ। ପଦ୍ମ ପୁରାଣର ଏ ଭାବ, ଭୁଲ ଥିଲେ କ୍ଷମା କରିବ। ପଦ୍ମ ପୁରାଣର ଏ ଭାବ ଗୋ, ଭୁଲ ଥିଲେ କ୍ଷମା କରିବ। ଲେଖେ ରସାନନ୍ଦ ମୂର୍ଖ ଜ୍ଞାନ। ସେ ତ ଜନ୍ମରୁ ଅଧମ, ସେ ମୂଢ଼ମତି ଗୋ। ଶୁଣ ଶୁଣ ରାଇ ଶ୍ରୀମତୀ, ତତେ ବୁଝାଇ କହିବି ପୁରାଣ ରୀତି ଗୋ। ଶୁଣ ଶୁଣ ରାଇ। ସଖା। ପିଲା ସାକ୍ଷାତ। ବାବୁ ସଖା, ଟୁଣ ମୁଡ଼ ଟିକେ ଦମ କର। ସଖା ହୋ, ମାଇ ଘରକେ ହେଲା କେ ବୋଲି ପଚରାବ ଯ। ହେବାଟା ହେଲା ଯେ ତମେ ତମର ଘରକେ ଫେରି ଯାଅ। ହେଲା କେ ଗୋ? ନାଇଁ, ନାଇଁ, ସେ ପିଲା କହିସି ନା। ମାଇ ଗୋ। ସକାଳ ପାଇଗଲା ନା, ଆମର ଗାଁ ଲୋକ ଯଦି ଜାନବେ ବେଲେ ମତେ କେତେ ନାମ ଦାଗ ଦେବେ ଜାଣିଛ? ଦିଆ, ଦିଆ କି ଦିଆ, ଆଉ ଅଦିଆ କି କହେସନ୍ ଗୋ ମାଇ, ଟାଟ ଦିଆ।